በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ለምንት ትመውቲ ሕያዊት ዘተወለድኪ እምቅዱሳን ኢያቄም ወሐና ዘአምጻእኪ ኀበ ዓለም ብርሃነ ወፋና ለምንት ትመውቲ አንቲ ፍኖተ ለቅድስና፣ ለምንት ትመውቲ አንቲ ፍኖተ ለቅድስና። አንቲሰ እምፅንሰትኪ ንጽሕት ዘአልብኪ ርስሐት ክብርት ኅሪት ብፅዕት ፍጥረት ትከውኒ ለነ ሰአሊተ ምሕረት። ለምንት ይመጽእ ኀቤኪ ሞት፣ ለምንት ይመጽእ ኀቤኪ ሞት። እስመ እግዚአብሔርሰ ኢፈጠረ ሞት እመሰ እምኮነ ከማኪ ንጹሐን ፍጥረት እምኢቀርበ ኀቤነ ሞት። ለምንት ትመውቲ አንቲ ሕያዊት ፍጥረት ዘከመ ይቤለነ አቡነ ማኅሌተ ያሬድ ሞትሰ ለመዋቲ ይደሉ ሞታ ለማርያም የዐጽብ ለኵሉ። ሞትሰ ለመዋቲ ይደሉ ሞታ ለማርያም የዐጽብ ለኵሉ። በከመ መሀሩኒ ክቡራን አበውየ እምቅዱሳን መጻሕፍት እስመ ረከብክዋ ለሕይወትየ በኃጢአት ዘተመልአት። ወአመ ፈቀደ ያድኅነኒ መድኃኔ ዓለም በስማ ለማርያም ንጽሕት ወሰደ ነፍሳ ኀበ ሲኦል ከመ ያርእያ ነፍሳተ ኃጥኣን ዘሀለዋ ውስተ ጽልመት። ወሶበ ርእየት ሰቆቃ ወብካይ ዘኃጥኣን ደንገጸት ርኅርኅት። ወሶበ ርእየት ሰቆቃ ብካይ ዘኃጥኣን ደንገጸት ርኅርኅት። ኦ ወልድየ ኄር አድኅኖሙ ለፍጥረትከ ወሀቦሙ ምሕረት ቅትለኒ በእንቲአሆሙ ፈቀድኩ እሙት። ኦ ርኅርኅተ ሕሊና ሞትኪኑ በእንቲአነ ዘኢይደልወኪ ሞት። እወ በአማን ኢይደልወኪ ሞት። አኮኑ አንቲ ወላዲቱ ለወሃቤ ሕይወት። አኮኑ አንቲ ወላዲቱ ለወሃቤ ሕይወት። ወለነኒ ፍጡነ ይርድአነ ጸሎትኪ ወውዳሴኪ እስመ ሀሎ ምስሌነ ምሕረተ ፍቁር ወልድኪ። አበዊነ ይብሉ ከመዝ ከመ ዘመሀሩነ ዘያበርህ ለአዕይንት ወያመጽእ ብርሃነ። ሰላም ለፍልሰተ ሥጋኪ ስቡሐ ዘተሰብሐ እምጸዳለ ፀሐይ ወወርኅ ስነ ስብሐቲሁ አብርሃ። እንበሌኪ ድንግል ወእንበለ ወልድኪ በኵር ፍሥሐ አልቦ ለሞት ማእሰሪሁ ዘፈትሐ ወለሙታነ በሲኦል አንቅሐ። ዝ ዘሰማዕነ እምክቡራን አበዊነ ጥቀ ተፈሥሐ ወጥቀ ተሐሥየ ልብነ። ተንሣእኪኑ ዘከመ ትንሣኤ ፍቁር ወልድኪ። እወ በአማን ዕረጊ ኀበ መንበርኪ በከመ ይቤ ቅዱስ ዳዊት ወብፁዕ አቡኪ ከመ ትቁሚ ንግሥት በየማን ፍቁር ወልድኪ። ተፈጸመ ትንቢቱ ዮም በትንሣኤኪ አዕረጉኪ ውስተ ሰማያት መላእክት አኀውኪ። ኢይትዐጸው ዐናቅጽ ሐዋርያት። ሰና ይት ሰላማዊት እንተ ናፈቅራ እንተ ናፈቅራ በጽድቅ። ሰና ይት ሰላማዊት እንተ ናፈቅራ እንተ ናፈቅራ በጽድቅ። ኢይትዐጸው ዐናቅጽኪ ክቡራት ዕንቍ መሠረት። ኢይትዐጸው ዐናቅጽኪ ክቡራት ዕንቍ መሠረት። ሠናይት ሰላማዊት እንተ ናፈቅራ እንተ ናፈቅራ በጽድቅ። ሠናይት ሰላማዊት እንተ ናፈቅራ እንተ ናፈቅራ በጽድቅ። ኢይትዐጸው ዐናቅጽኪ ክቡራት ዕንቍ መሠረት። ኢይትዐጸው ዐናቅጽኪ ክቡራት ዕንቍ መሠረት። ሠናይት ሰላማዊት እንተ ናፈቅራ እንተ ናፈቅራ በጽድቅ። ሠናይት ሰላማዊት እንተ ናፈቅራ እንተ ናፈቅራ በጽድቅ። ኢይትዐጸው ዐናቅጽኪ ክቡራት ዕንቍ መሠረት። ኢይትዐጸው ዐናቅጽኪ ክቡራት ዕንቍ መሠረት። ሠናይት ሰላማዊት እንተ ናፈቅራ እንተ ናፈቅራ በጽድቅ። ሠናይት ሰላማዊት እንተ ናፈቅራ እንተ ናፈቅራ በጽድቅ።